ຮ້າຍກວາດໜີ ດີກວາດໃສ່ ເອົາໄມ້ມາແຖມ ເອົາໄມ້ມາແຖມ ຮ້າຍກວາດໜີ ຮ້າຍກວາດໜີ ດີກວາດເຂົ້າ ດີກວາດເຂົ້າ ເຕັມເລົ້າເຫຼືອເຮືອ ໃຫ້ເຕັມເລົ້າເຫຼືອເຮືອ. ໄດ້ຫຍັງມາລະທັງນີ້? ອັນພວກໄດ້ມາກໍໄດ້ມາຫຼາຍອັນຫຼາຍແນວຢູ່ຜູ້ຂ້າ ເນື້ອສົດເອິກລາຍ ອາຫານການກິນກໍໄດ້ມາຢູ່ຂ້ານ້ອຍ. ຂ້າຊາຍຂ້າຍິງເຂົ້ານ້ຳໄດ້ມາບໍ່? ອັນຂ້ອຍຂ້າຍິງຊາຍເຂົ້ານ້ຳຊ້ຳປາ ມີດໄມ້ລາວແຫຼມ ກໍໄດ້ມາຢູ່ຜູ້ຂ້າ. ອັນແນວບໍ່ດີ ແນວຜີແນວຫ່າ ແນວທຸກແນວຍາກ ແນວນ້ອຍແນວເວນ ແນວບໍ່ດີໝູ່ນີ້ໄດ້ມາບໍ່? ໂຕນີ້ດຽວກ່ອນເດີ ໃຫ້ຖາມຜູ້ມານຳກ່ອນ ເຂົາໄດ້ມານຳບໍ່? ວ່າຈັ່ງໃດພີ່ນ້ອງເຮົາ ແນວທຸກແນວຍາກ ຄວາມບໍ່ດັບບໍ່ດີ ຄວາມບໍ່ຮ່າງບໍ່ມີ ເຮົາເອົາມານຳຢູ່ບໍ່? ໂອ້ ເພິ່ນວ່າບໍ່ໄດ້ເອົາມາດອກ ເປັນແຕ່ຄວາມດີຄວາມງາມ ເພິ່ນວ່າ. ວ່າຈັ່ງໃດລະຕິ? ຂ້ານ້ອຍ ຜູ້ໃດເປັນຜູ້ເຮັດ ຜູ້ໃດເປັນຜູ້ສ້າງ ຜູ້ແຕ່ງ ຜູ້ແປງຊັ້ນບໍ່? ແມ່ນ. ຟັງເດີ ຜູ້ຂ້າຊິເວົ້າສູ່ຟັງ. ອັນເສົາຕົ້ນທີໜຶ່ງນີ້ຊື່ວ່າທ້າວບຸນຍໍ ຕົ້ນທີສອງຊື່ວ່າທ້າວໝັ້ນແກ່ນ ຕົ້ນທີສາມຊື່ວ່າທ້າວມັ່ງມີ ຕົ້ນທີສີ່ຊື່ວ່າທ້າວບຸນໜາ ຕົ້ນທີຫ້າຊື່ວ່າທ້າວບຸນປົກ ຕົ້ນທີຫົກຊື່ວ່າຊົງພະນະຄອນ ຕົ້ນທີເຈັດຊື່ວ່າເຮືອນລິງເຮືອນແມງ ຕົ້ນທີແປດຊື່ວ່າທ້າວໝັ້ນແກ່ນຄຳ ຕົ້ນທີເກົ້າຊື່ວ່າທ້າວໝັ້ນຕັງ ອັນດັ່ງຕໍ່ກ່ອນນັ້ນຊື່ວ່ານາງຄຳໄຫຼ ບັນໄດຢູ່ທາງໜ້ານີ້ຊື່ວ່ານາງຄຳແກ້ວ ຂາງຕົງຊື່ວ່າທ້າວອົງອາດ ແປ້ນກາດຊື່ວ່າທ້າວບຸນເຢັນ ຂາງເສັ້ນຊື່ວ່າທ້າວສັດຊື່ ສະຍົວຄືຊື່ວ່າທ້າວຄຳແຂງ ອັນໄມ້ລະແນງຊື່ວ່າຊົງພະໃໝ່ ອົກໄກ່ຊື່ວ່າທ້າວບຸນເຮືອງ ອັນເຮືອນຄົວນັ້ນຊື່ວ່າທ້າວບຸນໂຮມ. ແຕ່ໄດ້ກັບໄດ້ ມີແຕ່ດີກັບດີ ມີແຕ່ມີກັບມີ ນີ້ລະເພິ່ນຈັ່ງວ່າເຮືອນເສດຖີເງິນຄຳເກົ້າກະປຸມ ເຮືອນຢູ່ຊຸ່ມກິນເຢັນ ເປັນນຳສິນຂອງເຈົ້າ ວາດສະໜານຳສົ່ງ ເຈົ້າຕ້ອງຫຼົງບຸນນຳສົ່ງເຈົ້າແທ້ນໍ ບຸນຕ້ອງຫຼົງທອງຄຳອັນລ້ຳຄ່າ ບຸນຫຼາຍຈັ່ງຄ່ອຍພໍ້ ບຸນໜ້ອຍເພິ່ນບໍ່ໃຫ້ເຫັນເຮືອນຫຼັງນີ້ເດ້ຜູ້ຂ້າ. ກວດເສຍມື້ນີ້ວັນນີ້ ເຄາະມື້ເຢັນເຂັນມື້ເຊົ້າ ກະໃຫ້ໜີມື້ນີ້ວັນນີ້ ເຂັນຫຼວງໜີພໍຮ້ອຍ ເຂັນນ້ອຍໜີພໍພັນ ກະໃຫ້ໜີມື້ນີ້ວັນນີ້ ເພາະວັນຜີແຕ່ງ ໄມ້ສະລຸນົກມັນຮູ້ຕ້ອງແຂນ ໄມ້ສະແງງມັນຮູ້ຕ້ອງຕີນມື ໄມ້ກຶກກືມັນຮູ້ປັກຕຸ່ມຂ້ອງ ໄມ້ສະລຸນົກມັນຮູ້ຕ້ອງປາຍຕີນ ກະໃຫ້ໜີມື້ນີ້ວັນນີ້ ເຄາະໂຕນ້ອຍເຄາະຕົວຮີ ເຄາະເປັນຂຸນໂຕທໍ່ແມ່ໄກ່ ເຄາະໃຫຍ່ໂຕທໍ່ແມ່ຄວາຍ ເຄາະລະລາຍໂຕທໍ່ກັບແກ້ ເຄາະແຫຼ້ໆໂຕທໍ່ຫໍຫອຍ ກະໃຫ້ໜີມື້ນີ້ວັນນີ້ ເຄາະຈຳງຳເຄາະແມ່ກຳເລີບ ກໍໃຫ້ໜີໄປເກີດກ້ຳປາຍໃຕ້ເມືອງຫໍຈີນຈາງ ໜີມາຕາເວັນຕົກ ນົກນ້ອຍນອນພູເຂົາຂ້າມນ້ຳເຂົາຂຽວ ຜີແລ້ວມາໃຫ້ຕາຜີແຕກ ໄມ້ຄອນເຄົ້າກູຊິແດກຕາຜີ ນະອຸດໂມອາດ. ອັນໃຫ້ຖາມອີກແດ່ພໍ່ໃຫຍ່ ອັນເປັນຂັ້ນເປັນຂັ້ນນີ້ຊື່ວ່າຈັ່ງໃດເນາະ ເຂົາເອີ້ນວ່າຫຍັງເນາະ? ນີ້ນະ ເປັນຂັ້ນເປັນຂັ້ນນີ້ ເຂົາເອີ້ນວ່າຈັ່ງໃດເນາະ? ຂັ້ນເງິນຂັ້ນທອງແຫຼະເນາະ. ໃສ່ລະ ຜູ້ຊິລ້າງ ລ້າງເດີ ລ້າງຕີນ ລ້າງອອກ ຕາທັງສອງນັ້ນລະ ເອົາຖອຍມາອີກສັກກ່ອນບາດ ໃສ່ລະເຈົ້າບ້ານ ໃສ່ແມ່ບ້ານ ມາ ແມ່ບ້ານກໍມາຢຽບຄືກັນ ນັ້ນລະ ຂອງບໍ່ດັບບໍ່ດີກໍໄລ່ອອກໄປ ຂຶ້ນເຮືອນໃໝ່ ຢ່າຊິໃຫ້ມັນກ່ຽວມາວຽນອັນໃດກໍດີ. ດຽວຊິພາຢຽບບັນໄດເດີບາດນີ້ເດີ. ເອົາຍ່າງຂຶ້ນມາ ເອົາຂາຂວາມາຢຽບກ່ອນ ເອົາປ້ອຍໄວ້ໃຫ້ແດ່ນີ້ ໄວ້ຊະປ້ອຍ ວ່ານຳເດີ. ຢຽບຂັ້ນໜຶ່ງ ໃຫ້ເງິນໝື່ນແລ່ນມາຫ້ອງ ຕົກຂາຂຶ້ນມາ. ຢຽບຂັ້ນສອງ ໃຫ້ເງິນແສນແລ່ນມາເຂົ້າ ຕົກມາ. ຢຽບຂັ້ນສາມ ຊ້າງມ້າເຕົ້າແລ່ນມາຫ້ອງ. ຢຽບຂັ້ນສີ່ ທາສີທາສາແລ່ນມາຊ່ອຍ. ຢຽບຂັ້ນຫ້າ ໃຫ້ພົ້ນໂທດພັນທະນັງ. ຢຽບຂັ້ນຫົກ ໃຫ້ໄດ້ເປັນເສດຖີມີເງິນໂກດ. ຢຽບຂັ້ນເຈັດ ເຈັບປ່ວຍໄຂ້ເຮືອນນີ້ບໍ່ມີ. ຢຽບຂັ້ນແປດ ໃຫ້ໄດ້ເປັນພະຍາຫົວໜ້າໝູ່. ຢຽບຂັ້ນເກົ້າ ໃຫ້ເງິນເຂົ້າມື້ລະແສນສອງແສນພຸ້ນເດີ. ຢຽບຂັ້ນ 10 ຂອງກັບແມ່ນໃຫຍ່ໃຜເອົາດີໄດ້. ຢຽບກັນ 11 ຂີ້ໄຮ້ແລ່ນມາເພິ່ງສົມພານເຈົ້າເດີ. ເອົາ 11 ຂັນນີ້ລະ ຢ່າຮອດ 13 ເຖາະນະ ພາຂຶ້ນເຮືອນບາດນີ້. ເຮົາກໍເປີດເລື່ອງກັນຫ້ອງກ່ອນ. ນີ້ເນາະ ເອົາໄປນຳ ເອົາ ເອົາອັນນີ້ລະ ເອົາມາດູ ມາ.